ཡིན་གཅིག་ཛའོ་ཛའོ་གི་རྩེད་ཆས་སྒང་ནས་བུ་ཞུ་ཝེན་གྱི་མཛུབ་རིས་ལེན་ཡ་ག་རེ་ཡིན་ན། རྩེད་ཆས་དེ་ཛའོ་ཛའོ་ང་རྩེད་མོ་རྩེ་ཡ་ལ་གཡར་བ་རེད་མ་གཏོགས། དེའི་སྒང་ནས་མོ་རང་གི་ཨ་མའི་ཉེས་གསོག་གི་དཔང་རྟགས་ལེན་རུ་བཅུག་པ་ལ་གཡར་ཡོད་མ་རེད། ངས་བྲེལ་བ་དེ་འདྲ་བྱས་བྱས་སྤུ་གུ་དེ་མགོ་སྐོར་བཏང་ཡ་ག་རེ་རེད། ངས་ཐབས་ཤེས་ཡག་ར་ཅིག་མ་འགྲིག་པ་ག་རེ་རེད། བསམ་ཡུལ་ལས་འདས་སོང་། རང་ལས་ཀ་བྱེད་དུས། ལ་རྒྱ་རྩི་མཁན་དེ་འདྲ་རེད་བསམ་བསམ་མེད། རང་གིས་ཧ་གོ་མ་རེད། ངའི་ཨ་མ་མེད་པ་བྱས་པ་ནས་བཟུང་། འཛམ་བུ་གླིང་འདི་སྒང་ལ་ང་སྤུན་མཆེད་ཡོད་མ་རེད། ཛའོ་ཛའོ་ང་བརྩེ་པོ་བྱས་པ། ངས་རྩ་ཆེ་གི་ཡོད། ང་ཚོ་ལས་ཀ་འདི་བྱེད་མཁན། ཚེ་སྲོག་ལ་ཉེན་ཁ་ཡོད་རེད། ཛའོ་ཛའོ་ཚེ་སྲོག་ལ་ཉེན་ཁ་ཞེ་དྲག་ཡོད་རེད། ང་གཉིས་ཀྱི་ཚེ་སྲོག་འདི་ཤོག་བྱ་གཉིས་ནང་བཞིན་རེད། ངས་སྐུད་པ་འདི་ནས་འཐེན། ཛའོ་ཛའོ་གིས་སྐུད་པ་འདི་ནས་འཐེན། ཕན་ཚུན་བར་ལ་ནན་ཏན་གྱིས་ཚེ་སྲོག་ལ་གཅེས་འཛིན་བྱེད་དགོས་རེད། མི་བསད་དེ། མི་བསད་དེ། ཞེན་ཆགས་བྱེད་ས་མེད་པ་ཡིན་ན། སྐུད་པ་ཆད་པའི་ཤོག་བྱ་དང་ཆ་རེད། ཡང་ཚ། རང་ར་ཤི་ཤི་ཨ། ང་གཉིས་དེ་འདྲས་མ་བཤད་དོ། ང་བཟི་མེད། ང་བཟི་མེད། ཇི་ལྟར་འགྲོ་ད། འཕྲོག་བཅོམ་བྱེད་ཀྱི་འདུག་ཨ། ཁོ་སེམས། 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 སེམས། སེམས། ཁོ་སེམས། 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 ག་རེ། འཕྲོག་བཅོམ་བྱེད་ཀྱི་ཟེར། ཧོ། འོ་ཙི། ཨ་ཙི། དེ་གས་མ་རེད། ག་གི་རེད། རེད་རེད་བྱས། འགྲོ། རང་ཁོ་བྱོས་ཨ། ཤོག་ཀྱེ། ཞའོ་ལི། རང་གས་བྱས་མ་སོང་། སྐད་ཁ་ཏོ། ང་ལབ་ཐོས་དུས། འཇུ་བཟུང་བྱས། 100%ཡིན། ལག་པ་འོང་ཤོག་ཅེ། གོ་བྱུང་ངས། འུ་ཚོ་རང་མ་བཟོས་པས། དེ་ཡོད་མ་རེད། ཕངས་ཅི་ལ། ཛའོ་ཛའོ་ཡིན་ན་ཡག་པོ་ག་འདྲས། ཡང་ཛའོ་ཛའོ་སྐོར་བཤད་ཡོད་པས། ཡེ་ཀྱི་ནི། ཁྱིར་སྐྱེ་ག་ཞིག་ཉབ་ཞིག་ཡིན་འདུག་འདུག་གས། མ་ཤི་ད། ཆེ་ཕོ་ཡོད། ཁྱེད་ས་ཞིག་སྐྱེ། རྒྱུགས། རྒྱུགས་ཆེ། རྒྱུགས། ཨ་ན་གུ་ད།